ရခိုင်သူ ရခိုင်သားအပေါင်း အားလုံး သာလီစွပါ။ ရခိုင်ဘာသာ ရေဒီယို အစီအစဉ်ကနေ ကြိုဆိုပါတယ်။ အေနေ့ အစီအစဉ်မှာ အစီအစဉ်မှူးအဖြစ် ကျွန်တော် မျိုးထွန်းက ဆောင်ရွက်လတ်ဖို့ ဖြစ်ပြီးကေ သတင်းတိကို ကျွန်တော်နှင့်အတူ မစောချမ်းမေက တင်ပြပီးလတ်ဖို့ ဖြစ်ပါတယ်။ ဒေနေ့ ထွန်လွှင့်ဖို့ သတင်းတိကတော့ခါ ဘူးသီးတောင်မြို့နယ်မှာ စစ်ကောင်စီတပ်က လက်နက်ကြီးနှင့် ရမ်းသမ်း ပစ်ခတ်ခရေအတွက် ဒေသခံ မွတ်စလင် တစ်ယောက်မှာ ဒဏ်ရာ ရရှိခပါရေ။ ရခိုင်ပြည်သူ့အစိုးရ တရားဥပဒေဌာနကို တယ်လီဂရမ် အကောင့်ကနေ မေးခွန်း စာရွက်တိကို တိုင်ကြားနိုင်ပျက် ဖြစ်တေလို့ ULA က ထုတ်ပြန် ကြေညာလိုက်ပါရေ။ ကျောက်တော် စကခ 9 မှာ ကားတိကို မလိုအပ်ဘဲ အချိန်အကြာကြီး စစ်ဆေးနေဝေအတွက် နစ်နာမှုတိ ရှိနေဝေ သတင်းအပါအဝင် မင်းပြားဒေသခံ တစ်ယောက်ကို စစ်ကောင်စီတပ်က ထပ်ပျက် ဖမ်းဆီးလိုက်ရေ သတင်းနှင့် ရခိုင်က ယူလာရေ ဆင်ဖြူရှင်မှာ နေပြည်တော်ကို ရောက်ရှိနေဝေ သတင်းတိကို ထွန်လွှင့်ပီးလတ်ဖို့ ဖြစ်ပါရေ။ ယွ နောက်ပိုင်းမှာတော့ခါ ကျောက်ဖြူမြို့နယ် မဒေးကျွန်းမှာ အကောင်အထည်ဖော်နေရေ ရတနာဆိပ်ကမ်း စီမံကိန်းကို ဒေသခံတိ ကန့်ကွက် ဆန္ဒပြခကေတေ အကြောင်းနှင့် ဆက်သွယ် မေးမြန်းထားစွာတိကို ထွန်လွှင့်ပီးလတ်ဖို့ ဖြစ်ပါရေ။ အဂုအချိန်က စပြီးကေ ဘူးသီးတောင်မြို့နယ်မှာ စစ်ကောင်စီတပ်က လက်နက်ကြီးနှင့် ရမ်းသမ်း ပစ်ခတ်ခရေအတွက် ဒေသခံ မွတ်စလင် တစ်ယောက်မှာ ဒဏ်ရာ ရရှိခရေ သတင်းကို ကိုမျိုးထွန်းက စပျက် တင်ပြပီးလတ်ဖို့ ဖြစ်ပါရေ။ အကျွမ်းက စောချမ်းမေ ဖြစ်ပါရေ။ ဘူးသီးတောင်မြို့နယ် ကျောက်စာဒိုင်နှင့် ဂူတာပြင်ရွာအကြားမှာ အောက်တိုဘာလ 27 ရက်နေ့မှာ ရခိုင့်တပ်တော်နှင့် စစ်ကောင်စီတပ်တို့ တစ်နာရီလောက်အကြာ တိုက်ပွဲဖြစ်ပွားခပြီးနောက် စစ်ကောင်စီတပ်က လက်နက်ကြီးနှင့် ရမ်းသမ်း ပစ်ခတ်လို့ မွတ်စလင်ကျေးရွာသားတစ်ယောက်မှာ ဒဏ်ရာ ရဟိန်းခရေလို့ သိရပါရေ။ တိုက်ပွဲမှာ အောက်တိုဘာလ 27 ရက်နေ့ ညစာဘက် 5 နာရီလောက်မှာ ဖြစ်ပွားခစွာ ဖြစ်ပြီးကေ တိုက်ပွဲဖြစ်ပွားပြီးကေလေ့ သရတောင်ရွာ ဘုရားကုန်းမှာ တပ်စွဲထားရေ စစ်ကောင်စီတပ်က လက်နက်ကြီးနှင့် ရမ်းသမ်း ပစ်ခတ်ခရေအတွက် ဖူးခုံချောင်း မွတ်စလင်ရွာက ဦးကာလူခွာ နရူဆလမ်မှာ ဒဏ်ရာ ရဟိန်းခစွာ ဖြစ်တေလို့ ဒေသခံတစ်ယောက်က ပြောပါရေ။ ဦးနရူဆလမ်မှာ ယင်းနေ့က ဖူးခုံတောင်ရွာကနေ စဉ့်ညပြင်ရွာကို ဘာသာရေးပွဲတစ်ခုအတွက် လာရေအခါ လက်နက်ကြီးနှင့် ပစ်ခတ်ခံရလို့ ဘယ်ဖက်ခြေထောက်နှင့် ခန္ဓာအနှံ့မှာ ဒဏ်ရာ ရဟိန်းခရေအတွက် အဂုအခါ ဘူးသီးတောင်ဆေးရုံကို ပို့ဆောင်ထားရရေလို့ သိရပါရေ။ ယင်းနေ့က ဖြစ်ပွားခရေ တိုက်ပွဲမှာ စစ်ကောင်စီတပ်က အသေအပျောက် ဟိန်းပြီးကေ အထိနာခရေလို့လေ့ ဒေသခံတိက ပြောပါရေ။ ရခိုင်ပြည်သူ့အစိုးရ တရားရေးဌာနကို တယ်လီဂရမ် အကောင့်ကနေ မေးခွန်း စာရွက်တိကို တိုင်ကြားနိုင်ပျက် ဖြစ်တေလို့ အောက်တိုဘာလ 27 ရက်နေ့ ညစာဘက်မှာ ULA က ကြေညာချက် ထုတ်ပြန် အသိပေးလိုက်ပါရေ။ ရခိုင်ပြည်သူ့အစိုးရ တရားရေးဌာနက အာရက္ခပြည်သူတိ တရားရေးဥပဒေရေးနှင့် သက်ဆိုင်ရေ မေးခွန်းကိစ္စ ရသေ့တောင်မြို့နယ်တိမှာ ဖြစ်ပေါ်နေဝေ ပြဿနာတိကို အချိန်နှင့်တပြေးညီ တိုင်ကြားနိုင်ပျက် ဖြစ်တေလို့ မေးခွန်း ပြဿနာတိကို အမြန်ဆုံး ဖြေရှင်းပေးနိုင်ဖို့ ပြည်သူ့အသံတိကို နားထောင်နိုင်ဖို့နှင့် မေးခွန်းသစ်တိနှင့် တိုက်ရိုက် ချိတ်ဆက် အလုပ်လုပ်နိုင်ဖို့ မြေပြင်မှာ သက်ဆိုင်ရေ နယ်မြေအလိုက် တာဝန်ခံတိ ထားရှိပြီး တရားဥပဒေဌာနကို အကောင်းဆုံး လည်ပတ်နိုင်အောင် ကြိုးပမ်း ဆောင်ရွက်နေဝေလို့လေ့ ယင်း ထုတ်ပြန်ချက်မှာ ဖော်ပြထားပါရေ။ ယင်းအပြင် မေးခွန်းတိကို အွန်လိုင်းကနေ တိုက်ရိုက် တိုင်ကြားနိုင်ဖို့အတွက် Justice for Arakan နာမည်နှင့် တယ်လီဂရမ် အကောင့်သစ်တစ်ခု ဖွင့်ပြီး တရားဥပဒေရေးရာတိကို အရင်က ဝန်ဆောင်ပေးခကေလေ့ နည်းပညာ ချို့ယွင်းမှုကြောင့် လွန်ခရေ ဩဂုတ်လက ပင် ရပ်နားထားခရရေလို့ ဆိုပါရေ။ အဂုအခါ ULA တရားရေးဌာနက Justice for Arakan နာမည်နှင့် တယ်လီဂရမ် အကောင့်သစ်တစ်ခုကို အောက်တိုဘာလ 27 ရက်နေ့မှာ ထပ်ပျက် ဖွင့်လှစ်ထားရေအတွက် အရင်ကပိုင် ပြန်လည် တိုင်ကြားနိုင်ပျက် ဖြစ်တေလို့လေ့ ရေးသားထားပြီးကေ အီးမေးလ်ကလေ့ တိုင်ကြားနိုင်ရေလို့လေ့ ယင်း ထုတ်ပြန်ချက်မှာ ဖော်ပြထားပါရေ။ ကျောက်တော်အခြေစိုက် စကခ 9 စစ်ဆေးရေးဂိတ်မှာ စစ်ကောင်စီတပ်သားတိက ခရီးသည်တင်ကားတိနှင့် ကုန်တင်ကားတိအပါအဝင် အိမ်စီးကားတိကိုပါ အချိန်အကြာကြီး စစ်ဆေးနေရေအတွက် အောက်တိုဘာလ 27 ရက်နေ့မှာ ကားရာနဲ့ချီပျက် ပိတ်မိနေခရေလို့ သိရပါရေ။ စစ်ကောင်စီတပ်က ပြည်သူတိကို ငရိုးလုပ်ကေ မင်းရို့ ဇာတတ်နိုင်ဖို့လေ့ ဆိုရေ သဘောမျိုးနှင့် တမင်တကာ အချိန်ဆွဲပျက် စစ်ဆေးနေစွာ ဖြစ်ပြီးကေ မုထ 9 နာရီကပင် ဂိတ်ကို ရောက်နေရေ ကားကို 10 နာရီကျော်ခါမှ လာခွင့်ပေးရေလို့ ကိုယ်တိုင် စစ်ဆေးခံခရသူ တစ်ယောက်က ပြောပါရေ။ ယင်းပိုင် အချိန်အကြာကြီး စစ်ဆေးနေရေအတွက် စစ်တွေကို လာရေ ကားတိနှင့် စစ်တွေကနေ ရန်ကုန် မန္တလေးကို လာရေ ကားမျိုးစုံ ရာနဲ့ချီပျက် ယင်းဂိတ်မှာ ပိတ်မိနေခရေအတွက် မလိုအပ်ဘဲ ခရီးလာ ပြည်သူတိနှင့် စီးပွားရေးသမားတိမှာ နစ်နာမှုတိ ဟိန်းရေလို့လေ့ ကားသမားတိက ပြောပါရေ။ ပြည်သူတိ လွတ်လပ်စွာ ခရီးလာလာခွင့်ကို ပိတ်ပင်စွာက အပြည်ပြည်ဆိုင်ရာ လူ့အခွင့်အရေး ကြေညာစာတမ်း အပုဒ် 13 ကို ချိုးဖောက်ရာ ရောက်တေအတွက် အဂုပိုင် ပိတ်ပင်တားဆီးစွာမျိုး မလုပ်သင့်လို့ ရခိုင်ပြည် လူ့အခွင့်အရေး ကာကွယ်မြှင့်တင်သူများအဖွဲ့ ဒါရိုက်တာ ဦးမြင့်ထွန်းက ပြောပါရေ။ ရခိုင်ပြည်မှာ စစ်ကောင်စီတပ်က ရခိုင်ပြည်သူတိကို ရခိုင့်တပ်တော်ကို ထောက်ခံရဖို့လား ဆိုပြီး နည်းမျိုးစုံနှင့် ပြည်သူတိကို ပစ်မှတ်ထား တိုက်ခိုက်မှုတိ လုပ်နေရေလို့ မြေပုံမြို့နယ် ပြည်သူ့လွှတ်တော် ကိုယ်စားလှယ်ဟောင်း ဦး ဦးဖေသန်း ကလေ့ မကြာသေးခင်က နိဒင်္ဇရ သတင်းဌာနကို ပြောဆိုထားပါရေ။ မင်းပြားမြို့နယ် ခမောက်တောရွာသား အသက် 29 နှစ်အရွယ် ကားခန်းမှာ အလုပ်လုပ်နေဝေ ကိုမောင်သန်းဝေ ဆိုသူကို စစ်ကောင်စီတပ်က ဖမ်းဆီးလိုက်ရေလို့ သိရပါရေ။ ကိုမောင်သန်းဝေကို အောက်တိုဘာလ 26 ရက်နေ့ ညစာဘက် 5 နာရီလောက်မှာ ပုလဲပေါက်ရွာနှင့် ကြွက်ဟိုပင်ရွာကြားမှာ ဖမ်းဆီးလိုက်စွာ ဖြစ်ပြီးကေ နောက်တစ်ယောက်မှာတော့ခါ ထွက်ပြီး လွတ်မြောက်လိုက်ရေလို့ အမည်မဖော်လိုသူ တစ်ယောက်က ပြောပါရေ။ ကိုမောင်သန်းဝေကို ဖမ်းဆီးလိုက်ရေ စစ်ကောင်စီတပ်မှာ မင်းပြားအခြေစိုက် 541 တပ်ရင်းက တပ်ဖွဲ့ဝင်တိ ဖြစ်ပြီးကေ ကိုမောင်သန်းဝေကိုလေ့ 541 တပ်ရင်းကို ခေါ်ယူလိုက်ရေလို့ ယင်း အမည်မဖော်လိုသူက ပြော ပျာပါရေ။ ရခိုင်ပြည်က ကျောက်တော်၊ မင်းပြား၊ ကျောက်ဖြူ၊ ရမ်းဗြဲနဲ့ မြောက်ဦးအပါအဝင် တခြားမြို့နယ်တိမှာလည်း စစ်ကောင်စီတပ်က အရပ်သားတိအပါအဝင် ပရဟိတလုပ်တေလူတိနဲ့ လူမှုတပ်ကောလှုပ်ရှားသူတိကို ဆက်တိုက်ဖမ်းဆီးနီပီးကေ အနည်းဆုံး ရခိုင်ပြည်မှာ အရပ်သားရာနဲ့ချီ ဖမ်းဆီးခံထားရပြီလို့လည်း သိရပါရေ။ ရခိုင်ပြည် တောင်ကုတ်မြို့နယ် ခုတ်တိုက်နယ်က ယူလတွင် ဆင်ဖြူရှင်မှာ အခုအခါ နေပြည်တော်ကို ရောက်လာပြန်ဖြစ်တယ်လို့ သိရပါရေ။ ယင်းဆင်ဖြူကို အောက်တိုဘာလ 26 ရက်နေ့ကပင် မိခင်ဆင်မကြီး မဇာနန်းလှနဲ့အတူ ရန်ကုန်ကနေ နေပြည်တော်ကို ယူဆောင်လာစွာဖြစ်ပြီးကေ မကြာမီရက်ပိုင်းအတွင်းမှာ ယင်းဆင်ဖြူရှင်ကို နာမည်ပီးဖို့လို့လည်း သိရပါရေ။ ယင်းဆင်ဖြူရှင်ကို ဇူလိုင်လ 23 ရက်နေ့က တောင်ကုတ်မြို့နယ် ခုတ်တိုက်နယ်က မြန်မာ့သစ်တောကြိုးဝိုင်းမှာ မွေးဖွားခဲ့စွာဖြစ်ပြီးကေ ဆင်ဖြူလက္ခဏာ ခုနစ်ပါးနဲ့ ကိုက်ညီရေအတွက် ဆင်ဖြူတော်အဖြစ် သတ်မှတ်တယ်လို့ စစ်ကောင်စီ သတင်းထုတ်ပြန်ရေးအဖွဲ့က ဩဂုတ်လ 3 ရက်နေ့မှာ သတင်းထုတ်ပြန်ခဲ့ပါရေ။ လွန်ခဲ့ရေ အောက်တိုဘာလ 11 ရက်နေ့ မွန်းတည့်ပိုင်းက ယင်းဆင်ဖြူရှင်နဲ့ မိခင်ဆင်မကို တခြားဆင်လေးကောင်နဲ့အတူ တောင်ကုတ်မြို့ ရွှေလင်းယုန်ဆိပ်ကမ်းကတဆင့် ရန်ကုန်ကို ရေကြောင်းက လုံခြုံရေးအပြည့်နဲ့ ယူလာခဲ့စွာဖြစ်ပါရေ။ နေပြည်တော်နဲ့ ရန်ကုန် မန်းဒံမကုန်း ရတနာဆင်ဖြူတော်ဥယျာဉ်မှာ ထိန်းသိမ်းထားရေ ဆင်အများစုမှာ ရခိုင်ပြည်က ဆင်တိဖြစ်ကတ်ပြီးကေ အရင်ကလည်း ရခိုင်ပြည်က ဆင်ဖြူကိုးစီးကို ယူဆောင်လာခဲ့ရေလို့ သိရှိရပါကြောင်း တင်ပြရင်း ယနေ့သတင်းအစီအစဉ်ကို ဤမှာရပ်နားလိုက်ပါရေ။ အခုစပီးကေ ကျောက်ဖြူမြို့နယ် မဒေးကျွန်းမှာ အကောင်အထည်ဖော်နီရေ ရေနက်ဆိပ်ကမ်းတည်ဆောက်မှုက ဒေသခံတိကို ထိခိုက်မှုတိရှိနီရေအတွက် ဆိုင်းဘုတ်တိ ကန့်ကွက်ဆန္ဒထုတ်ဖော်ခကတ်စွာနဲ့ ပတ်သက်လို့ ကျောက်ဖြူဒေသခံ ကိုထွန်းကြည်နဲ့ ဆက်သွယ်မေးမြန်းထားစွာတိကို ထုတ်လွှင့်ပီးလတ်ဖို့ဖြစ်ပါရေ။ ရခိုင်ပြည် ကျောက်ဖြူမြို့နယ်မှာ အကောင်အထည်ဖော်နီရေ အထူးစီးပွားရေးဇုန် အစိတ်အပိုင်းတစ်ခုအဖြစ် မဒေးကျွန်းမှာ အကောင်အထည်ဖော်နီရေ ရေနက်ဆိပ်ကမ်းစီမံကိန်းစွာ ဒေသခံလူမှုဘဝတိကို ထိခိုက်မှုတိရှိနီရေအတွက် အောက်တိုဘာလ 27 ရက်နေ့မှာ ဘီးနင်းဆိုင်းဘုတ်တိထောင်ပြီး ဒေသခံတိက ကန့်ကွက်ဆန္ဒပြခကတ်ပါရေ။ အခုပိုင် ဒေသခံတိ ဆန္ဒပြကန့်ကွက်စွာနဲ့ ပတ်သက်လို့ ကျောက်ဖြူအထူးစီးပွားရေးဇုန်ကို လေ့လာစောင့်ကြည့်နေသူတစ်ယောက်ဖြစ်တဲ့ Center for Peace and Development အဖွဲ့က ဒါရိုက်တာဖြစ်သူ ကိုထွန်းကြည်ကို ဆက်သွယ်ပြီးကေ ဇာကြောင့် ရေနက်ဆိပ်ကမ်းစီမံကိန်းကို ဒေသခံတိက ကန့်ကွက်တယ်လို့ မြန်မာရေလေးလို မေးကြည့်ရေအခါ ကိုထွန်းကြည်က အခုပိုင်ပြောပါရေ။ အဓိကက လူသိရှင်ကြား ဆန့်ကျင်မှုတွေ ပေါ်လာတယ်ဆိုတာကနေပြီး သေချာတာကနေပြီး မမျှတတဲ့ လုပ်ဆောင်မှုတွေကြောင့် ဖြစ်တယ်လို့ မြင်တယ်ပါလေ။ ဆိုတော့ စီမံကိန်းသည် အရင်ကတည်းကလည်း ဒေသခံတွေရဲ့ သဘောတူညီမှုကို စနစ်တကျ မရယူခဲ့။ နေပြီးကေ အခု အကောင်အထည်ဖော်ဖို့ ကြိုးစားတဲ့အခါမှာလည်း ရေလုပ်သားတွေရဲ့ လုပ်ကွက်တွေ အများကြီး ပျက်စီးလာတဲ့အတွက်ကြောင့် နေပြီးကေ ရေလုပ်သားတွေကနေပြီးကေ သူတို့ဆန္ဒတွေကို အခုပဲ ထုတ်ဖော်ကြတယ်လို့ ကျွန်တော်အနေနဲ့ နားလည်ပါတယ်။ ဆိုကေ အင်တာနက် ဆက်စပ်ပြီးကေ ကနေပြီးကေ ကျွန်တော်အနေနဲ့ ကနေပြီးကေ ဒီစီမံကိန်းကို ကောင်းကောင်းမွန်မွန် ချောချောမွေ့မွေ့ အဆင်ပြေလောက်ဖို့လို့ ဆိုလို့ရင်ကေ အဓိကကျတဲ့ ဒီစီမံကိန်း area မှာ ဟင်းရဲ့ ဒေသခံလူထုတွေရဲ့ ဆန္ဒသဘောထားကို ရယူဖို့လိုတယ်။ သူတို့ကို ဖိအားပေးတဲ့ပုံစံမျိုး မဟုတ်ဘဲနဲ့ သူတို့တွေရဲ့ သဘောထားအမှန်ကို ရယူဖို့လိုတယ်ပေါ့။ ယင်းလူတွေ ဇာလိုအပ်လဲဆိုတဲ့ လိုအပ်ချက်အမှန်ကိုလည်း သူတို့လိုက်ပြီးကေ လေ့လာစုံစမ်းဖို့ လိုတယ်လို့ မြင်တယ်။ အခု အကောင်အထည်ဖော်နီရေ စီမံကိန်းတိကြောင့် ဒေသအတွင်းက ဒေသခံတိ နစ်နာမှုရှိနီရေ အခြေအနေတိကိုလည်း ကိုထွန်းကြည်က အခုပိုင် ဆက်ပြောပါရေ။ ခုနက ကျွန်တော်ပြောသလိုပါလေ ပထမ ကျွန်တော်တို့ ဒီရွှေသဘာဝဓာတ်ငွေ့ပိုက်လိုင်း တည်ဆောက်တဲ့အခါမှာလည်း ဒေသခံတွေရဲ့ မြေယာဆုံးရှုံးမှုတွေ၊ ဒေသခံတွေရဲ့ သဘောတူညီမှုမပါတဲ့ လျော်ကြေးတွေနဲ့ နေပြီး ဖိအားပေးမှုတွေ အများကြီး ရှိနေကြတယ်ပါလား။ ဒါရှာလေ ဒီရွှေသဘာဝဓာတ်ငွေ့ပိုက်လိုင်း စီမံကိန်းမှာ ဒေသခံတွေရဲ့ ဆန့်ကျင်မှုကို တရော်ကုမ္ပဏီတွေ ခံစားကြရတယ်ပါလေနော်။ အခုလည်း ဒီကုမ္ပဏီက လုပ်ဖို့ဆိုတဲ့အခါမှာ ဒေသခံတွေအနေနဲ့ နေပြီးကေ ဒီကုမ္ပဏီပေါ်မှာ ယုံကြည်ဖို့ သူတို့နေပြီးကေ ကန့်ကွက်နေကြတာကို ကျွန်တော်တို့ တွေ့ရတယ်ပါလေ။ ဆိုခါနေပြီးကေ ဘယ်လောက်ထိ နစ်နာတယ်ဆိုတာကို တိုင်းဖို့ဆိုတော့ ကနေပြီးကေ ဇာနဲ့ သက်ဆိုင်လဲဆိုလို့ရင်ကေ ယင်းဒေသခံ ရေလုပ်သားတွေရဲ့ လုပ်ကွက်တွေ ပျက်စီးလာကြောင်း ဒေသခံ ရေလုပ်သားတွေ ဒေသတစ်ခုလုံးကို ဆင်းရဲတွင်းထဲကို ဆွဲခေါ်နေတာနဲ့ တူတယ်။ ဒေသတစ်ခုလုံးကို အလုပ်လက်မဲ့နေရာသို့ ဆွဲခေါ်နေတာနဲ့ တူတယ်။ ယင်းအတွက်ကြောင့် နေပြီးကေ ဆုံးရှုံးနစ်နာမှုတွေ မဖြစ်အောင် ဒီဖြစ်ခါကေတောင်မှ ပြန်လည်ကုစားမှုတွေ ဇာပိုင်စီမံ ဇာပိုင်ပလန်မျိုးတွေ ချထားစွာ ဟင်းလဲဆိုတဲ့ အပိုင်းတွေကို နေပြီးကေ ဒေသကို မဖြစ်မနေ ချပြစည်းရုံးဖို့ လိုတယ်။ ယပြီးကေ ယင်းလူတွေရဲ့ အသံကို မပြတ်မကွက် နားထောင်ဖို့ လိုအပ်တယ်။ စီမံကိန်းကို ဒေသခံတိ ကန့်ကွက်နီရေအတွက် ဒေသခံတိနဲ့ စီမံကိန်းကို အကောင်အထည်ဖော်နီရေ ကုမ္ပဏီတိကြားမှာ နောက်ထပ်ပြဿနာတိ မပေါ်ပေါက်ရအောင် အမှန်တကယ် ဒေသခံတိအတွက် အခွင့်အလမ်းတိ ဟိရေဆိုစွာ ကို ပြသဖို့ လိုတယ်လို့လည်း သူက ပြောပါတယ်။ ဒေသခံတိရဲ့ သဘောတူညီမှုကို ရအောင်ယူရဖို့၊ ဒေသခံတိဘက်က တောင်းဆိုလာတဲ့ အခွင့်အရေးတိကို ဖြည့်ဆည်းပေးနိုင်ရဖို့၊ နောက်တစ်ခုကကျလို့ရှိရင် အေစီမံကိန်းသည် ဒေသအတွက် အမှန်ကန် အခွင့်အလမ်း ရှိတယ်ဆိုတာကို လက်တွေ့ကျတဲ့ လုပ်ငန်းတိနဲ့ စပြီး ပြသနိုင်ရဖို့၊ နောက်တစ်ခုက ပျက်စီးဆုံးရှုံးလိုက်ရတဲ့ ထိခိုက်နစ်နာလိုက်တဲ့ လူတိအတွက် ပြန်လည်နေရာချထားရေး အပိုင်းတိ၊ ပြန်လည်ကုစားရေး အပိုင်းတိအတွက် နေပြီး ကြိုတင်ပလ္လင်သည် ဇာတိ ရှိလဲဆိုတာကို နေပြီး အထူးစီးပွားရေးဇုန်ကို စီမံခန့်ခွဲဖို့ အကောင်အထည်ဖော်ဖို့ လူတိမှာ နေပြီး သေချာ ချပြဆွေးနွေးနိုင်ရဖို့၊ ယင်းအခြေအနေကို မရဆိုလို့ရှိရင် နေပြီး အေစီမံကိန်းက စီမံကိန်းကြီး ဖြစ်တဲ့အတွက်ကြောင့် နေပြီး ဒါရှာအပိုင် ဆန့်ကျင်မှုတိ ကန့်ကွက်မှုတိ ကြမှာ လာနေပါလေ။ လက်ရှိအစိုးရစွာ စစ်အစိုးရ ဖြစ်တေအတွက် ဒေသခံတိ အသံကို နားထောင်ဖို့ မဟုတ်တေပိုင် သူတို့ လုပ်ချင်ရာကိုသာ လုပ်လောက်ဖို့ ဖြစ်တယ်လို့လည်း ကိုထွန်းကြည်က အခုပိုင် ပြောဆိုလာပါတယ်။ အခုကာလက စစ်အစိုးရခေတ် ဖြစ်တဲ့အတွက်ကြောင့် နေပြီး ကျွန်တော်တို့ ဒီမိုကရေစီအစိုးရ လက်ထက်မှာ ဒေါ်အောင်ဆန်းစုကြည်တို့ ဦးသိန်းစိန်တို့ အစိုးရလက်ထက်မှာလည်း ဒေသခံတိရဲ့ သဘောထားကို နေပြီး ရယူစွာတိ မရှိခ၊ ဒေသခံတိရဲ့ ဆွေးနွေးညှိနှိုင်းမှုတိကို အသိအမှတ်ပြုမှုတိ မရှိခ၊ အခုပဲ စစ်အစိုးရလက်ထက်ဆိုလို့ရှိရင် နေပြီး ပိုပြီး သူတို့ လုပ်ချင်တာကို သူတို့ လုပ်လာနေပါနော်။ ယင်းအခြေအနေကို ကျွန်တော်တို့ မြင်နေရတယ်။ နောက်တစ်ခုက ရခိုင်ပြည်နယ်သည် စစ်ရေးအရ တင်းကျပ်နေကာလ ဖြစ်တဲ့အတွက်ကြောင့် ဖြစ်နိုင်လို့ရှိရင် အေစီမံကိန်းတိ အားလုံးကို ရပ်ထားသင့်တယ်လို့ ကျွန်တော်အနေနဲ့ မြင်တယ်။ ယင်းပိုင် ဒေသခံတိကလည်း လက်ရှိအချိန်မှာ နေပြီး ကမ်းလမ်းတကြော ကျီးလန်းစာစား နေကြရတဲ့အချိန်၊ စစ်အစိုးရကလည်း တစ်ဖက်မှာ ရခိုင်ပြည်ကို စစ်ရေးအရ ဖိအားပေးနေတဲ့အချိန်ကာလမျိုးမှာ အေစီမံကိန်းသည် စကောင်းစလိုက်ခနေတယ်။ သို့သော် အေစီမံကိန်းကို လတ်တလော မျှတမှု မရှိခထဲမှာ စလုပ်ဖို့ဆိုက နေပြီး အေစီမံကိန်းသည် ထပ်ပြီးလည်း ဆန့်ကျင်ခံနေရတဲ့ အခြေအနေမျိုး ရှိတယ်လို့ ကျွန်တော်အနေနဲ့ မြင်ပါတယ်။ မဒေးကျွန်းက ရတနာဆိပ်ကမ်း စီမံကိန်းကို ဒေသခံတိ ကန့်ကွက်ဆန္ဒ ထုတ်ဖော်ခခဲ့စွာနဲ့ ပတ်သက်လို့ စီမံကိန်းကို လေ့လာစောင့်ကြည့်နေရေ ဒေသခံတစ်ယောက်လည်းဖြစ် Center for Peace and Development အဖွဲ့က ဒါရိုက်တာလည်း ဖြစ်တေ ကိုထွန်းကြည်နဲ့ ဆက်သွယ်မေးမြန်းထားစွာကို ထုတ်လွှင့်ပေးလိုက်စွာ ဖြစ်ပါကြောင်း တင်ပြရင်း အေနေ့ ရခိုင်ဘာသာ ရေဒီယိုအစီအစဉ်ကို အေမှာ ရပ်နားလိုက်ပါတယ်။